ໄປຈົນເຖິງວັນທີ 25 ພຶດສະພາຄົມ 2535 ຊຶ່ງເປັນວັນເປີດປະຊຸມລັດຖະສະພາ ໃຫ້ລັດຖະບານໄດ້ຖະແຫຼງຂໍ້ເທັດຈິງຂອງເຫດການຄວາມໄມ່ສະຫງົບທີ່ຜ່ານມາ, ຈຶ່ງເປັນສະຖານະການທີ່ໜ້າຈັບຕາມອງເປັນຢ່າງຍິ່ງ. ຊຶ່ງໃນວັນນັ້ນໄດ້ມີການຄາດຄະເນກັນວ່າ ກຸ່ມພະລັງມວນຊົນຈະເດີນທາງໄປຍັງລັດຖະສະພາ ເພື່ອຮັບຊາບການຖະແຫຼງຂອງລັດຖະບານເປັນຈຳນວນມາກ ແລະ ຫາກພັກຮ່ວມລັດຖະບານໄມ່ສະແດງທ່າທີທີ່ຊັດເຈນຕໍ່ການແກ້ໄຂລັດຖະທຳມະນູນແລ້ວ ອາດຈະເກີດເຫດການໄມ່ດີໄມ່ງາມຂຶ້ນໄດ້. ກໍໄດ້ແຕ່ເອົາໃຈຊ່ວຍ ມິໃຫ້ຄວາມວຸ່ນວາຍເກີດຂຶ້ນເຊັ່ນທີ່ຜ່ານມາ. ແຕ່ທັງນີ້ທັງນັ້ນກໍຂຶ້ນຢູ່ກັບການສະແດງອອກທີ່ຊັດເຈນຂອງພັກການເມືອງຮ່ວມລັດຖະບານນັ້ນເອງ. ຈົນເຖິງຂະນະນີ້ ຢາກຈະຮຽກຮ້ອງ ແລະ ວິງວອນຕໍ່ນັກການເມືອງທັງຫຼາຍວ່າ ຕຳແໜ່ງໜ້າທີ່ ຍົດຖາບັນດາສັກ ເປັນສິ່ງທີ່ພຶງປາດຖະໜາຂອງປຸຖຸຊົນທຸກຜູ້ທຸກນາມ. ແຕ່ຫາກໄດ້ສິ່ງເຫຼົ່ານັ້ນມາທ່າມກາງກະແສຄັດຄ້ານຂອງມວນຊົນແລ້ວ ກໍໜ້າຈະລະເລີຍສິ່ງນັ້ນເສຍ ແລ້ວຄ່ອຍສ້າງຂຶ້ນມາໃໝ່ ບົນພື້ນຖານສັດທາຂອງປະຊາຊົນ ຈະມິດີກວ່າຫຼື?